เราสนับสนุนเราเป็นที่ก็รู้ระเบียบยังไงได้ที่มีความสุขแล้วเราเป็นสุขใจเนี่ยที่จะมาเชื่อเพื่อนตั้งนานไงลงบ่เนาะนานไงลงยีตัวได้ป่วยลูกเจ้าลูกยาวมาเลยเราเชื่อใจจะมาเลยเราเชื่อเพื่อนตรงว่าดูดูเลยหมดดูดูเลยหมดดูดูเลยหมดไอ้ตัวอารมณ์อ่ะจะพัฒนามาอารมณ์ได้ไม่ได้ด้วยกูรู้กูได้หนอมาเนี่ยเองก็ไอ้มาเปลี่ยวบ่เนาะรู้ความเลย จีนนั้นซาซาฮาตุลูบาเว้ยแล้วเสกเด็ดจ้ะซาฮาตุลูบาเว้ยแล้วเสกเล็บเนี่ยแต่แม้กูดีใจป่วยอ่ะอีดูเตียลงน่ะดูเราชอบต่ายอ่ะบาเว้ยอ้าวเบี้ยหนองพอเปียตูบักก็เปียตูกูอีดูบักก็เลยเบี้ยหนองบาเว้ยย่าเนี่ยต่ายอ่ะบา ไปดีกว่าเฟฟไวล่าสตีเอเน่ลูรุเซจิสันนับยาวเวชเชียร์มิวเนรีเชียงกูเตียวแต่ยงชิมาเมื่อวานนี้เยี่ยวนายเงินก้าเซเวนซาวิสปุ่บไปแล้วที่ตัวเนี่ยอดูเกียนไซสันนับทบกันไป อาณาเชื้อสันนิโกเซนจะมีนิบิวอาอัมโยตมิเงตันนันเนอพิเคมูอพิมิวกังเวจาวที่ตัวเนี่ยดูสันนัทบอกเกลุติยาวารีโดยเล่โดยเล่ด้วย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 ด้
အစိုးရမင်းနဲ့အလားမဲ့သူစားဝင်လွန်တို့ညီမလေးယောက်ကရန်ကုန်စူးလီမှာဆန္ဒဖော်ထုတ်နေတဲ့ပြည်သူများအတွေ့ထမင်းဘူးရှေ့တန်ဘူးများနဲ့အအေးများလူတိုင်းခဲ့ပါတယ်အဓိကပြောချင်တာစီရီယမ်လို့ပြောချင်ပါတယ်စီရီယမ်လို့ပြောခွန်းနန်းနေအများကြီးပြောချင်ပါတယ်ဘာကြောင့်လဲဆိုတော့အရင်ကထွက်နေတော့ကိုကြည့်လိုက်ပါဘောနော်ကလေးလေးတွေအကုန်လုံးကနေချိန်မှာပညာသင်ရမယ်အလုံးလုံးနေရမယ်အချိန်မှာအကုန်လုံးဆန
ไอ้ตัวซีเรียมโหฉันก็แล้วเปล่าสินเนี่ยฉันก็ไม่หมองดูได้หนิโหฉันก็ไม่รู้ดิเฉยมาซีเรียมเนี่ยบ่เนาะฉันก็สู้ลงไปบ่ลูกอธิกตะเกลลุกไปไหนเนี่ยดูเนี่ยอีตัวนั้นนี่กูเชื่อไม่รู้เลยไอ้อ่ะเนี่ยปะตะแล้วบ่มาลงไม่อยากเอาแต่ไม่รู้ว่าอ่ะอะตะไหนซุซ้าวินนี่โหบ่เนาะตรุอะตะกูตะไหนซุซ้าวินนี่ปีแล้วลูก ซะได้อย่างปีแล้วแล้วดิว่ามาอกลงฟาวเดชั่นนี่ปอนเลยมั้ยไม่รู้แล้วว่าใส่เนี่ยย้ายดูท่าเลยไอ้ตัววินนั้นนี่บักก็ไปคุณนี่บาลูกดิเพรสชั่นก็ญาติมาเลยวินเนี่ยอะกูไซเบอร์ล็อกเกสซ่าไปพอเราญาติมารู้กูไรเลยไอ้ไม่เปียวด่าญาติมารู้ว่าดิโหโซเชียลอินฟลูเอนเซอร์เลยผิดเลยญาติมารู้ทะเลด่าที่ไก่ย้ายชื่อไหนน่ะผิดเลยเนาะแต่ว่าอะกูเฉยมาแล้วไอ้หลุมเยอะเกสซ่าดิโตตีบีกาวเนี่ยไม่แท้เว้ยเนี่ยญาติ
ပြောင်းဆောင်စင်ဝိုင်းလူမေတွန်တွန်ခိုင်တင်းကြီးစားတဲ့ရုပ်ရှင်တွေပဲအသီးသီးမှာအနည်းပညာရှင်များစွာဒီကနေ့ဖေဖော်ဝါရီလဆယ်နေ့ရက်ပြည်အောင်စုနေတွင်မြန်မာနိုင်ငံရဲ့လက်ရှိနေဆိုင်နေရတဲ့အခက်အခဲကိုအာဆီယံဥက္ကဋ္ဌဖြစ်တဲ့ဘရူနိုင်းနိုင်ငံမှာအကူအညီရယူအတွက်ရန်ကုန်ဘရူနိုင်းတန်ရုံကိုအကူအညီတောင်းခံလွှာစားတဆောက်ပေးခဲ့ပြီးတရုတ်တန်ရုံတို့ဆက်လက်ချီတက်ဆန္
ဆိုတော့ဒီမှာဆာတစ်ဆောင်သူတို့လာပေးတယ်သူတို့လက်ခံယူပါတယ်။အော်။ဘာလို့လဲတောင်းဆိုတာလို့ပြောပြပါမယ်။ဒါအများတောင်းဆိုတဲ့အတိုင်းပါပဲကျွန်တော်တို့
Lime Democracy, Yego, Puni Pavo, Tigata. We want democracy! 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 ရှန်ကုန်နိုင်ကုညီမှုအတင်းဥက္ကဋ္ဌဦးကျော်သူတယောက်ဆောင်ဒုက္ကကိုနဲ့အစရထအင်စနီရောကနိုင်ကုညီမှုအတင်းသားများနဲ့အတူဖေဖော်ဝါရီလ၁၇ရက်နေ့ရင်းမြောက်တကုံမြို့နယ်ရှိပူဇော်ရုံတို့ရှိရာပင်လုံးရေးပြမှာဆန္ဒဖော်ထုတ်နေတဲ့ပြည်သူများအားအအေးဘူးရှေ့တန်ဘူးစေနဲ့ကိမ့်မုံများကိုတရားစွဲနဲ့အထိမ်းအကျိုးလူဖြစ်တွားရလူတန်ခဲ့ကြပါရီ ထုတ်ဖော်ပွဲမှာဂရန်ပါဝင်နေတဲ့တရုတ်ဆောင်ကျော်ထက်အောင်ကပြည်သူတွေကိုစီဗစ်ဒီဆိုဘီဒီယန့်မူးမန့်စီဒီအမ်ပုံမပါဝင်စေချင်တဲ့ရည်ရွယ်ချက်နဲ့ရန်ကုန်အကောက်ခွန်ဦးစီးဌာနရုပ်ရှင်မှာထူထောက်ပြီးမြစ်တာရက်ခန့်တောင်းဆိုခဲ့လို့သိရပါတယ်။ လင်းစာနေစောင်းနေပြီးတော့လူထုဆန္ဒထုတ်ပေါ်ပွဲမှာအမျိုးသမီးငယ်တူတန်တန်းနဲ့အဖြစ်ခံရတဲ့တဲ့ရင်ကြောင်ပြီးတာသမီးရှိရမိခင်တရားအောင်နေနဲ့ကိုကျင်းစာဝီစိတ်ထိခိုက်ခဲ့ရတယ်လို့အခုလို့ပြောပါတယ်။ဘလုံးမခံစားနိုင်ဘူး။ဘလုံးမခံစားလို့မရဘူး။အမလည်းတမီးလေးဝေးထားတာ၁၉နှစ်ဆိုတာအမတမီးထက်တောင်ငယ်သေးတယ်။တကယ်လို့အမတမီးလေးဖြစ်ရင်အမဘလို့နေမလဲ။ လူတိုင်းမှာသာသမီးရှိပါတယ်မိဘလည်းရှိပါတယ်ဆိုတော့အားလုံးကတော့ကိုကျင်းစာစိတ်တွေအားလုံးကိုရှိစေချင်ပါတယ်။ပြည်သူဆန္ဒထုတ်ဖော်ပွဲမှာငြိမ်းချမ်းစွာဆန္ဒဖော်ထုတ်နေတဲ့ပြည်သူတွေအတွေ့အဖြစ်အချို့ရေးဘူးတွေလိုက်လံလှူဒါန်းခဲ့တဲ့အစိုးရနဲ့တရုတ်ဆောင်ဆက်ဆံခံလိုင်း Yarzar ne Wyne, Htoo, Shwe, Thamee, Sone, and if you have a chance, you can see the Thein and Pyae in the Yue Jepje, Kapa Mateu, Twitter, South Chin, Kapa Mapa, and get our ring. Myanmar Celebrity, Pretty, and Yarzar, and you're a good one.